तमे झीटे तमे दुनिया को भल भाव जान दुनिया घर लोक नुहे भाव छड़ा तुम बहुत दुनिया कथा कौच रक्त रक्त संपर्क संपर्क को चिने वर्तमान जदि अतीत को बुढ़िया भावुचे मो दुनिया को दोष दबा कौ अधिकार कौ अधिकार दोष दबा तो अपेक्षा कर मु घर भर लुगापटा नहीं अपेक्षा कर आईना मत चली जा पड़ो सतरे कौन शेष बेले मुझे टे देखा पाई केते दिन पाखरे रखिलु आईटा दिन पाखरे रख रे भाई मोर शेष इच्छा तुम्हारी कांधरे बसाड़ी देवी मने पकड़ू पिला दिने तोते जिते कांधरे बसई गाँ दांडे बुलुली तू से कहलु भाई तमें तो मत कांधरे बसई गाँ दांडे बुलाऊच मु तुमको कहूल कांधरे बसई से कहूली से बेल आसिले मुझे कहली आज से बेल आसी भाई शेष इच्छा तोहरी कांधरे बसाड़ी मत घर बाहर कर भाई मृत्यु को अपेक्षा कर आनंद विश्वर शेष आनंद टिके भाई दुख कहते ये संपर्कर फूल गछ स्वार्थर उत्तप्त काल बैशाख आत्मा मत्ता स्नेह ममतार कंगारू छुआटा मार पेट तले लुचिबा जाई काकुस्त कहीं मार छाती तले भूमिकंप विश्वासर क्षणकपर घर सामने तमिलनाडु नामक घूर्णिझड़ ठिया विष बढ़ुची जे छपर कुटा गुड़ा तो तटस्थ आउ मनीष सर्वसत्ता ईश्वर को मृतदेह देखी कांदुची खूब जोरे कांदुची छाती फटे कांदुची कहीं अपेक्षा करू अरे मु ते डरवा कथा तू मत कहीं डरुचु मोरे वरिष्ठ चेहरा ते डरौची ना ए देख मु बुढ़ा मनीष जाऊँगी डरुआ कांदुरा कुली पिला जाऊँगी मत नहीं जा रे मृत्यु मत नहीं जा कांद शुणी मत दया लगुची ना देख मु हसुची देख कि खुशी रे बाबा कौन पुह हम बोली जानी सारी कि शुणी कड़े खुशी रे मिठा खाऊच मिठा बांटुच आम रखीच ना ना गला गोटे दौन ये केमितिका मिठा मु कौन मागुच तुम मत कौन दौच चली जा कोटा घरे चूल छिटा दवा चली चली जा मो स्वामी बापा हेले एत बड़ा खुशी खबर शुणी मुझे कष्ट आसी सेमती चली जीवी मिठा खाई भी जीवी ना मत खाऊ ना
ଚାହିଁବ ଭିନିଆ ଲୁକ୍ ଦବା ପାଇଁ ଆଉ ତମର ବୟସ ଅଛି। ମତେ ଛାଡି ଚାଲିଗଲା କାହିଁକି ମତେ ଛାଡି ଚାଲିଗଲା? ଏବେ ତ କହିଦିଅ ତମେ ମୋର ଭଲ ସ୍ୱାମୀ। ସେଦିନ ସମସ୍ତଙ୍କ ସାମ୍ନାରେ ଯାହା କହିଥିଲ ସେ ସବୁ ମିଛ। ମଝିଆ ବୋଉ ରୁମରେ ତମେ ପଶି ନଥିଲ। ଆଲୋକ ଆଇନା ସେମାନଙ୍କ ପରି ମୁଁ ବି ଜାଣିବା ଦରକାର। ମୋ ସ୍ୱାମୀ ଆନନ୍ଦ ମିଶ୍ର ଯୌନ ବିବାସ ଚରିତ୍ରହୀନ ନୁହେଁ। ମୁଁ ସତ କହୁଛି, ମୁଁ ଶାନ୍ତିରେ ମରିପାରିବି। ମିଠା ଖାଇବ ପରା? ମୁଁ ତମକୁ ମିଠା ଖୁଆଇବି। ଜାଣିଛନ୍ତି ମୁଁ ବାପା ହବାକୁ ଯାଉଛି। ଘର ଠାରୁ ବାହାର ପର୍ଯ୍ୟନ୍ତ ସମସ୍ତେ ଜାଣି ସାରିଲେଣି ଆଶା ଗର୍ଭରେ ବଢୁଥିବା ପିଲାର ବାପା ମୁଁ। କଣ କହିବି? କଣ ବାକି ଅଛି ଯେ କହିବି? ଏବେ ବି ସମୟ ଅଛି। ତମେ ଜାଣିଲ ଆନନ୍ଦ, ଏ ଦୁନିଆର ଲୋକମାନେ ଜୁଇରେ ଜଳିବା ଯାଏ ଅପନିନ୍ଦା ଦିଅନ୍ତି। କଞ୍ଚା କାଠରେ ଲଦା ହେଇଥିବା ଜୁଇଟା ଯଦି ଠିକ ଭାବରେ ନ ଜଳେ ଲୋକେ କୁହନ୍ତି ପାପ କରିଥିଲା, ସେଇଥିପାଇଁ ତା ଦେହଟା ପଡୁନି। ମତେ ଜଳେଇବାକୁ ପଡିବନି ଆଉଛି। ମୁଁ କଣ ଆଉ କଞ୍ଚା ହେଇ ଅଛି କି? ଅଙ୍ଗାର ହେଇଗଲିଣି। ପୋଡ଼ା ଅଙ୍ଗାର। ଘରେ ଆଜି ସମସ୍ତେ ଫଇସଲା କରିଦେଲେ। ମୁଁ ଆଉ ଏ ଘରେ ରହିପାରିବିନି। ହର ବୋଲି ଅର ଜିଜୁ ଯେତେକ ପଦାର୍ଥ, ଘଟ ଛୁଟିଲେ ତତେ ବୋଲିବେ ଭୂତ। ମୋ ଭାଇ ଯାହାକୁ ପୁଅ ଭଳି ପାଳି ପୋଷି ବଡ କରିଥିଲି, ତାକୁ କେତେ ଡେଉରା ହେଲି, ହାତ ଯୋଡ଼ିଲି। ସେ ବି କହିଲା ଏ ଘରେ ରହିବା ପାଇଁ ମୁଁ ଯୋଗ୍ୟ ନୁହଁ। ଥୋଇଲା ଧନ ତୋର ଖୁଣ୍ଟି ଖାଇବେ, ଥାନେ ତୋହର ଘର କରି ରହିବେ। କେମିତି ବଞ୍ଚିବେ ଆଉଛି? ତମେ ଏବେ ତ ମୋ ପାଖକୁ ଫେରି ଆସ। ମୁଁ ଫେରିବି? ନାଇଁ ନାଇଁ, ମୋ ନୂଆ ଘର ତିଆରି ସରିବା ଉପରେ। ଇଟା ବସି ସାରିଛି, ରଙ୍ଗ ଦିଆ ବି ସରିଛି। ଅପେକ୍ଷା କେବଳ ଗୃହ ପ୍ରବେଶ। ସେ ଶୁଭ ଦିନ ବି ଠିକ ସରିଛି। ତମ ପାଖରେ ମୋର କାମ କଣ? ମତେ ତମେ ସାଙ୍ଗରେ ନେଇ ଚାଲାଉଛି। ରହିବି ତମର ସବୁ କାମ କରିଦେବି। ଘର ପୋଛି ଦେବି, ଦାଣ୍ଡ ଓଳେଇ ଦେବି, ତମ ଲୁଗାପଟା ସଫା କରିଦେବି। ଯାହା କହିବ ସେୟା କରିବି। ତମେ ମତେ ସାଙ୍ଗରେ ନେଇ ଚାଲାଉଛି। ମତେ ସାଙ୍ଗରେ ନେଇ ଚାଲାଉଛି। ଯିବ ଯେ ସେଟା ମୋ ପରେ। ମୁଁ ଆଗେ ଯିବି, ତାପରେ ତମେ ଯିବ। ମୁଁ ବଳେ ତମକୁ ଡାକି ନେବିନି। ସତ କହୁଛ? ମତେ ଡାକିବ? ଭୁଲି ଯିବନି ତ? ତମ ବିନା ମତେ କଣ ସେଠି ଏକୁଟିଆ ଭଲ ଲାଗିବ? ଜାଣିଛ, ସେଠି ଗୋଟେ ସୁନ୍ଦର ବଗିଚା ଅଛି, ଯାହାର ନା ନନ୍ଦନକାନନ। ଆମେ ସାଙ୍ଗ ହେଇ ସେଇଠି ବସିବା। ପାଖାପାଖି ବସିବା। କଲେଜ ପାର୍କରେ ଯେମିତି ଗପୁଥିଲେ। ଦେଖୁଛ, ସେଦିନର କଥା ମନେ ପଡୁ ପଡୁ କେମିତି ବର୍ଷା ଆସିଲାଣି। ତମ ସହିତ ପ୍ରଥମ ଦେଖାରେ ବର୍ଷା, ବାହାଘରରେ ବର୍ଷା, ଆଜି ବି ସେଇ ବର୍ଷା। କଣ କରିବା? ଜାଣିଛି, କଲେଜ ଫଙ୍କସନରେ ଯୋଉ ଗୀତଟା ଗାଉଥିଲେ ସେଇଟା ଗାଇବା ନା? ଗାଇବା। ବର୍ଷା ଆସିଲାଣି କେମିତି ଯିବା କଥା ଆମେ ପରେ ଭାବିବା। ବର୍ଷା ଓହୋ ବର୍ଷା। କଣ ଲାଗୁଛି? କଥା ଭୁଲି ଯିବନି। ତମ ନୂଆ ଘରକୁ ମତେ ଡାକିବ। ଭୁଲି ଯିବନି ଆଉଛି। ତମ ନୂଆ ଘରକୁ ମତେ ଡାକିବ।
पुरुଣା कम्बल खंडे मुझे कई दिन मो राति भाई को ज्वर आसूची खूब जोर शीत कम्ब होचे भाई शीतरे धरुचे आम घर छाड़ी चली जाऊँ शीत कम्ब होने भाई कौन घोड़े दरकार नहीं से कमल कहलु तू मो माँ मु तो पुओ मत शीत कम्बल तो बड़ तकानी मो घोड़े दबु मु जानी मार बड़ तकानी पिंचि देले शीतल पवन बहे आ घोड़े देले ताती बढ़ी जाए दरकार नहीं से कमल भाई को सागर देव तुझे अवैध सन्तान जन्म नब ता तंटी जी मारि से पिलाटा ए वंशर कूल दीप ताको मारिदेले ए वंश बुड़ी जीव रे मत आप सागर नहीं जातु भाई ये हमें होते मारी देवे तू तो खेल नहीं बम बड़ा धोखा दे जीव अरे जाऊ ना tu